ອະທິປະໄຕ, ເຮົາປົກປ້ອງຄົນທີ່ຖືກກົດຂີ່ຂົ່ມເຫງ, ເຮົາເປັນຄົນ ເຮົາຕ້ອງເປັນຢ່າງນີ້. ໄມ່ໄດ້ເຂົ້າຂ້າງ. ຖ້າຢູເຄຣນໄປລຸກລານຣັດເຊຍ ເຮົາກໍເຂົ້າຂ້າງຣັດເຊຍລະຊິ. ອັນນີ້ຄົນຣັດເຊຍເຂົາມາເຂັ່ນຂ້າຮາວີຄົນຢູເຄຣນ ກໍເໝືອນດັ່ງແກວແດງໂຊວຽດມາເຂັ່ນຂ້າຄົນລາວນະ. ຄຸນຈະຫຼັບຕາປິບໆຢູ່ໄໝ? ຄຸນເປັນຄົນດີເຫຼີ? ດີເທົ່າໃດ? ດີຕໍ່ຕົວເອງເຫຼີ? ຄິດໜ່ອຍ, ໃຊ້ສະໝອງໜ່ອຍ, ຄິດໜ່ອຍ. ໄມ່ໄດ້ໃຫ້ເຂົ້າຂ້າງ, ແຕ່ຮູ້ຈັກຄວາມຜິດຄວາມຖືກໄດ້ໄໝ? ຖ້າແປຄວາມຜິດຄວາມຖືກໄມ່ໄດ້, ຄວາມຖືກຕ້ອງໄມ່ໄດ້, ກໍເປັນຄົນໄດ້ໄໝລະ? ມັນເປັນຄົນໄມ່ໄດ້. ຄວາມຮູ້ສຶກທີ່ມັນທຳແລ້ວໄມ່ເຫັນຄວາມໄມ່ຖືກຕ້ອງນີ້ນະ, ແລ້ວເຮົາຍັງໄມ່ຮູ້ຈັກວ່າຄວາມຖືກຕ້ອງກັບໄມ່ຖືກຕ້ອງນີ້, ເຮົາແປໄມ່ອອກນະ, ເຮົາເປັນຄົນໄດ້ໄໝອະ? ແມ່ນບໍ່ລະ? ເຮົາເປັນອະໄລ? ເຮົາເປັນຜີ, ເຮົາເປັນຍັກ, ເຮົາເປັນມານ. ເດີນໄປຂ້າງໜ້າ, ຜົມຈະໃຫ້ຕົວຢ່າງ. ເດັກສອງຄົນເດີນຕາມທາງ, ເຫັນຄົນລຸມຕີ, ເຫັນຄົນລຸມຢຽບ, ໄມ່ໄດ້ຮູ້ເຫດຮູ້ຜົນອະໄລ. ແລ້ວຄຸນຈະວ່າຍັງໄງລະ? ຜົມກໍບອກວ່າຕັ້ງແຕ່ແລກຜົມໄມ່ໄດ້ຊອບຄົນຕີຄົນ. ຈະທຳໄດ້ໄໝນີ້? ເຫັນຕໍ່ໜ້ານີ້ນະ, ຄຸນຈະທຳຍັງໄງ? ກໍເໝືອນດັ່ງທີ່ເຂົາທຳກັບຢູເຄຣນນີ້ນະ, ຢູເຄຣນໄມ່ໄດ້ໄປທຳໃຫ້ຄົນພວກນັ້ນ. ໜ້າຄິດໄໝ? ໃຊ້ສະໝອງຄິດໜ່ອຍ. ຄົນທຸກວັນນີ້ນະ, ຄວາມເຫັນແກ່ຕົວ, ຄວາມຄິດສ່ວນຕົວນີ້ນະ, ມັນເກີນໄປ, ມັນໂອເວີຈົນວ່າໄມ່ຮູ້ວ່າຜິດຖືກ, ໄມ່ຮູ້ວ່າເປັນທຳຫຼືໄມ່ເປັນທຳ. ໂລກນີ້ມັນເກີດສົງຄາມແບບເຂັ່ນຂ້າຮາວີ, ເອົາແຕ່ປຽບຄົນອື່ນ, ເອົາແຕ່ຊະນະຄົນອື່ນນະ, ແລະໄມ່ເຂົ້າໃຈວ່າຜິດຖືກນະ. ຖ້າຄົນໄມ່ໄດ້ຢືນຢູ່ໃນຫຼັກການຜິດຖືກ, ເຮົາມີສາສະໜາໄວ້ທຳໄມ? ຮະ? ມີໄວ້ທຳໄມ? ມີຄວາມຄິດໄວ້ທຳໄມ? ອ້າວ ຈະສັງເກດໄປເຖິງເມື່ອໃດ? ເຫັນວ່າມັນໄມ່ເປັນທຳກໍໄມ່ບອກວ່າໄມ່ເປັນທຳ, ພູດໄມ່ໄດ້ເຫຼີ? ແລ້ວຈະໄມ່ໄດ້ກິນຂ້າວ ຖ້າພູດໄປວ່າມັນໄມ່ເປັນທຳ, ຈະເປັນສັງເກດໄປທຳໄມລະ? ເປັນຄົນນະ, ຖ້າເຂົາເຂັ່ນຂ້າລູກປ້ານ້າອາເຈົ້າ, ຈະນັ່ງສັງເກດໄດ້ໄໝ? ຈະນັ່ງສັງເກດດູໄດ້ໄໝ? ອ້າວ ໄມ່ຊອບຄອມມິວນິດ ແຕ່ພູດວ່າຄອມມິວນິດນີ້ຢືນຢູ່ໄດ້ຢ່າງນັ້ນຢ່າງນີ້, ກໍເໝືອນດັ່ງໄມ່ໄດ້ຄິດຄືກັນ, ເໝືອນໄມ່ໄດ້ໃຊ້ສະໝອງເໝືອນກັນ. ຖ້າໄມ່ຊອບຄອມມິວນິດກໍບອກວ່າຄອມມິວນິດທຳຢ່າງນີ້ໄມ່ຖືກຕ້ອງ, ມັນງ່າຍໆ, ໄມ່ຕ້ອງພູດຄຸມເຄືອອະໄລໃຫ້ມັນຍາກນະ ເວສລີ. ຄຸນພູດໄປມັນກໍເໝືອນດັ່ງຊ້ຳເຕີມຄົນທີ່ຖືກກະທຳນັ້ນແຫຼະ, ກໍເໝືອນດັ່ງຄົນທີ່ຖືກຂົ່ມຂືນນະ. ເຂົາທີ່ຖືກຂົ່ມຂືນ, ຄຸນໄມ່ໄດ້ຖືກຂົ່ມຂືນ, ຄຸນຈະຮູ້ໄໝ? ຄຸນຈະເຈັບໄໝລະ? ໄມ່ໄດ້ບັງຄັບ, ຖາມວ່າຈິດສຳນຶກຂອງຄຸນມັນຢູ່ຕົງໄຫນ? ແຄ່ນັ້ນນະ ຕາຕະລາ. ອັນຖືກຕ້ອງກັບໄມ່ຖືກຕ້ອງນີ້ ໄມ່ໄດ້ບັງຄັບ, ແຕ່ຖາມວ່າຖ້າຄຸນໄມ່ໄດ້ຮັບຮູ້ ກໍໝາຍຄວາມວ່າຄຸນໄມ່ມີຈິດສຳນຶກ ລະຫວ່າງຄວາມຖືກຕ້ອງ ແລະ ໄມ່ຖືກຕ້ອງ. ກໍອັນນີ້ແຫຼະເລື່ອງຄວາມຈິງທີ່ສອນໃຫ້ຮູ້ຄູ່ມື້ນີ້ນະ. ແລະ ຄູບາອາຈານເຄີຍສອນໄໝລະ? ໃນວັດໃນວາເຂົາເຄີຍສອນໄໝລະ? ຈະໄປຟັງຄວາມໂຄສະນາຄອມມິວນິດເຂົ້າຫົວເລິກໆ ແລ້ວກໍເປັນຄົນສະຫຼາດ ເປັນຄົນເກັ່ງ. ອັນໃດຂີ້ຂຶ້ນສະໝອງກໍເປັນຄົນເກັ່ງໝົດ ຄອມມິວນິດເພິ່ນ. ນ້ຳນະ ມັນຢູ່ໃນ ນ້ຳມັນນິ່ງນະ ມັນຢູ່ໃນນິ່ງໆນະ. ຄຸນຮູ້ຈັກນ້ຳມັນນິ່ງໄໝ? ຖ້າຝົນມັນຕົກມາ ມັນເປັນຍັງໄງ? ພາຍຸມັນເປັນຍັງໄງ? ຮະ? ວັນນີ້ໄມ່ໄດ້ເກີດອະໄລຂຶ້ນ ແຕ່ວ່ານ້ຳມັນເກີດຂຶ້ນ ຮູ້ຈັກໄໝລະ? ຖ້າຄຸນປະສົບໄພ ຄຸນເກີດຂຶ້ນ ມັນເກີດມີບັນຫາຂຶ້ນມາ ຄຸນຈະຮູ້ຈັກໄໝ? ຖ້າຄຸນໄດ້ເຄີຍເປັນ ອາດຈະໄດ້ເປັນອົບພະຍົບໃນຄັ້ງໜ້າລະ ຄຸນຈະຮູ້ຈັກໄໝລະ? ຄວາມເປັນອົບພະຍົບ ຄວາມໜີຈາກບ້ານຈາກເມືອງ ຄຸນຈະຮູ້ຈັກໄໝ ຖ້າຄຸນໄມ່ໄດ້ໜີ? ຂໍຕອບພີ່ນ້ອງຄົນໄທໜ່ອຍ ຕອບໄປສຶກສາກັນຢູ່ນີ້ນະ. ຖ້າເຈົ້າບໍ່ໄດ້ເຄີຍເປັນອົບພະຍົບ ບໍ່ເຄີຍເຈັບເຄີຍປວດ ບໍ່ຖືກຄົນເຮັດນະ ເຈົ້ານັ່ງເບິ່ງກໍໂອເຄ ຫົວກໍໄດ້ ໄມ່ເປັນໄລ ຫົວກໍເໝືອນດັ່ງດູຖູກນັ້ນແຫຼະ. ເຫັນເຂົານັ່ງໄຫ້ ຕົວນັ່ງຫົວ ມັນແຕກຕ່າງກັນໄໝນີ້? ລຸງສຸນທະລາກຳລັງຮ້ອງໄຫ້ທຸກວັນນີ້ນະ ກຳລັງຮ້ອງໄຫ້ ກຳລັງເຈັບປວດ. ໄມ່ຮູ້ຈັກຜິດຈັກຖືກ ໄມ່ໄດ້ຮູ້ຈັກຄົນອື່ນເຂົາເຈັບປວດ ໄມ່ໄດ້ເຫັນໃຈແມ້ບ້າງເລີຍນະ ໄມ່ຍອມເຂົ້າໃຈເລີຍ ເຖິງຂັ້ນປຶກຂະໜາດນັ້ນພຸ້ນຫວາ. ຄົນທີ່ຮຽນຮູ້ມານະ ເຂົາຮູ້ສຶກເຫັນໃຈຄົນອື່ນ. ລາວເຫັນນ້ຳຖ້ວມ ລາວກໍສົງສານ, ລາວເຫັນເດັກມັນຮ້ອງໄຫ້ ໄມ່ໄດ້ກິນເຂົ້າ ລາວກໍສົງສານ. ລາວໄມ່ໄດ້ໄປຫົວຂວັນເຂົານະ, ລາວໄມ່ໄດ້ຊ້ຳເຕີມເຂົານະ. ລາວເຫັນເຂົາເກີດສົງຄາມ ລະເບີດມັນຫຼົ່ນລົງໃສ່ເຂົາ, ເດັກນ້ອຍເຫຼົ່ານັ້ນເຂົາໄມ່ໄດ້ມີຄວາມຮັບຜິດຊອບອະໄລ. ລາວເຫັນຄົນອື່ນຖືກກົດຂີ່ຂົ່ມເຫງ, ລາວເຫັນຄົນລາວຖືກຢຽບຢ່ຳທຳລາຍທຸກສິ່ງທຸກຢ່າງ, ລາວເຫັນຄົນໄປສວຍໂອກາດ. ສະບາຍດີໜູກ່ອນ. ແລ້ວເຈົ້າລະຊິນັ່ງເບິ່ງຫົວຂວັນຢູ່ຫວາ? ສະບາຍດີລິດ. ລະຊິວ່າ ໂອ້ຍ ຂ້ອຍບໍ່ຖືກ ຂ້ອຍສະບາຍບືແບບນັ້ນຫວາ? ໄມ່ມີຄວາມເຫັນໃຈ ໄມ່ມີຄວາມປານີ ໄມ່ມີຄວາມເມດຕາປານີ ມັນຢູ່ໃສລະ? ສິນຫ້າຈະມີຢູ່ຫວາ? ຄຶດໄດ້ດູ ສຳນຶກໄດ້ດູ. ຂໍໂທດເດີລູກຫຼານເດີ ເວົ້າໜັກໄປ, ແຕ່ບາງຄັ້ງຄວນໜັກໄດ໋ ຄັນບໍ່ເຂົ້າໃຈເລີຍ. ຮຽນມາເຖິງຂັ້ນຈົບປະລິນຍາເອກ ປະລິນຍາໂທ, ຮຽນມາເຖິງເປັນຄູບາອາຈານ, ມີການສຶກສາເຖິງຂັ້ນຮຽນຮູ້ໄດ້, ແຕ່ບໍ່ມີຄວາມສຳນຶກ, ບໍ່ມີສາມັນສຳນຶກຂອງຄວາມເປັນມະນຸດນີ້ນະ. ຄົນເຮົາເລີ່ມຕົ້ນເປັນມະນຸດ. ກະລຸງຍັງບອກເດ້ ໝານະ, ຫຼາຍຄົນກະທຳອະໄລໄມ່ດີກະໄອ້ໝານະ ໄອ້ຊົ່ວ, ຊົ່ວເໝືອນໝາ. ແຕ່ທີ່ຈິງແລ້ວໝາເວລາຄົນຖອກນ້ຳຮ້ອນໃສ່ມັນ ມັນທົນບໍ່ໄຫວ, ມັນໄປຍາດກິນອາຫານເຂົາ. ມີຄົນໜຶ່ງຕົ້ມນ້ຳຮ້ອນຖອກໃສ່, ໝາມັນມີລູກເຈັດໂຕ, ລູກມັນກຳລັງກິນນົມຢູ່, ມັນຕ້ອງໄປຫາກິນອາຫານເພື່ອມາເອົານົມມາໃຫ້ລູກມັນກິນ. ຈະບອກວ່າມັນໄປຍາດອາຫານຄົນອື່ນກໍໄດ້, ແຕ່ມັນຜິດກໍໄດ້. ແຕ່ໝານັ້ນຍັງມີນ້ຳໃຈ, ກ່ອນຕາຍເອົານົມໃຫ້ລູກກິນກ່ອນ, ສັ່ງລູກກ່ອນ, ນ້ຳຕາໄຫຼອອກມາ, ໃຫ້ນົມດູດນົມຈົນໝົດ, ແລ້ວກໍຕາຍໄປ. ນີ້ ທີ່ຜົມພູດຢ່າງນີ້ ເພາະວ່າຜົມເປັນຄົນລາວຄັບ. ລາວຍິ່ງພູດບໍ່ໄດ້ແບບນັ້ນນະ. ຖ້າເປັນຄົນລາວນະ ຍິ່ງພູດບໍ່ໄດ້ແບບນັ້ນນະ. ຄົນລາວຍິ່ງເຫັນໃຈຄົນລາວໄປອີກກວ່ານັ້ນອີກ. ຖ້າເຈົ້າເປັນຄົນລາວເດີ. ຖ້າຄົນລາວທີ່ຖືກໂດນນະ ບໍ່ຕ້ອງໃຫ້ພູດຫຼາຍ, ອ້າປາກຂຶ້ນມາກໍເຂົ້າໃຈແລ້ວວ່າມັນມີຜົນກະທົບຫຍັງ. ເຈົ້າອາດຈະກະທົບນ້ອຍ, ອາດຈະກະທົບນ້ອຍເດີ, ຫຼັງຈາກທີ່ວ່າ ອັນນະ ຫຼັງຈາກປີ 2000 ຄືນເມືອແລ້ວນະ, ເພາະວ່າມັນຢຸດ. ຄົນໂຕນໜີທີ່ວ່າ ທີ່ຈິງແລ້ວຕອນ 1980 ປາຍ ຫາ 90 ນີ້ ມີການໜີໄພການເມືອງແທ້. ຖ້າເຈົ້າເປັນຄົນລາວຍິ່ງບໍ່ໄດ້ພູດຫຼາຍເດີນັ້ນນະ. ເຂົ້າໃຈລຸງສຸນທະລາເບິດ, ກ່ອນຊິໜີນີ້ ຂ້ອຍໄຫ້ນ້ຳຕາອອກເລືອດພຸ້ນແຫຼະ. ບໍ່ຢາກຈາກພີ່ຈາກນ້ອງ ຈາກພໍ່ຈາກແມ່, ບໍ່ຢາກດິນດອນຕອນຫຍ້າ, ບໍ່ຢາກໄປເລີຍ, ໄປເມືອງໜາວກໍແຮງບໍ່ຢາກໄປ. ໜີມາເມືອງໄທກໍບໍ່ຈັກວ່າຊິໄປໃສ, ມືດແປດດ້ານ. ແຕ່ຍັງໄຄມາເມືອງໄທນະ, ຮູ້ຈັກກັບທ່ານໝໍສະຫວັດ ນະຄອນພະນົມ. ເພິ່ນຕັ້ງຄລີນິກຢູ່ອັນນັ້ນ ຢູ່ທາດພະນົມນັ້ນ, ຄລີນິກຄົນຈົນນັ້ນ. ໄປຊ່ວຍເພິ່ນຢູ່ຫັ້ນ ຍາມໄປນະ ໄປສີດຢາ ໄປໃຫ້ຢາ ໄປລ້າງແຜໃຫ້ເພິ່ນຢູ່ຫັ້ນນະ ເຫັນບໍ່? ເພິ່ນກໍດີໃຈ. ເຫັນແລ້ວບໍ່? ໄມ່ໃຊ່ຄິດມາກໄປ ຕາຕະລາ. ຄົນທີ່ເຈັບມັນເຂົ້າໃຈ, ຖ້າຄົນໄມ່ໄດ້ເຈັບໄມ່ເຂົ້າໃຈ ຕາຕະລາທີ່ພູດນັ້ນນະ. ພູດໃຫ້ມັນສ້າງສັນ ມັນກໍສ້າງສັນ, ພູດໃຫ້ຄົນນັ້ນທີ່ເຈັບນັ້ນນະ ມັນກໍດີ. ຖ້າເຫັນເຂົາເຈັບ ຖ້າລາວພູດ ລາວໃຫ້ກຳລັງໃຈເຂົາໄດ້ໄໝ? ມີແຕ່ເອົາເລື່ອງທີ່ຜະເດັດການດີເບິດ, ຢ່າງທຸກຢ່າງຜະເດັດການຖືກເບິດ. ໂອ້ ມັນກໍເໝືອນດັ່ງຊ້ຳເຕີມ ເໝືອນດັ່ງຢຽບທຸກເວລາຫັ້ນແຫຼ້ວ. ມັນຈະເປັນຄົນລາວແຮ່ງຮູ້ສຶກຄວາມເຈັບປວດທີ່ພວກນີ້ໜີໄປນັ້ນນະ. ດັ່ງພວກເຈົ້າທີ່ວ່າເຂົາບໍ່ໄດ້ບອກໃຫ້ຮູ້ຄູ່ມື້ນີ້ນະ ຄືດັ່ງອັນທ້າວວົງສະຫວັນເວົ້ານັ້ນແຫຼະ. ງຶດເນາະ ເພິ່ນວ່າ. ຟັງດູເພິ່ນລາວເວົ້ານະ ງຶດ ເປັນຕາງຶດເນາະ. ບ້ານໂຕເອງ ເມືອງໂຕເອງມີ ກໍໜີໄປເພາະຍ້ອນຢາກເປັນໃຫຍ່ວ່າຊັ້ນ. ພີ່ນ້ອງຄິດວ່າຖືກຫວາ? ລຸງໂພຄິດວ່າຖືກຫວາແນວນີ້ນະ? ຖ້າເປັນຄົນລາວຈະຕ້ອງສຶກສາວ່າ ຄົນກ່ອນມັນຊິໜີ ຖິ້ມເຮືອນ ຖິ້ມຊານ ຖິ້ມບ້ານ ຖິ້ມຊ່ອງ ຖິ້ມທຸກສິ່ງທຸກຢ່າງໄວ້ເບື້ອງຫຼັງນີ້ນະ ແລ້ວຍັງໄປສ່ຽງຕາຍໃນນ້ຳຂອງອີກ. ມັນແມ່ນເລື່ອງຖືກຫວາ? ແມ່ນເລື່ອງງ່າຍຫວາ? ແມ່ນເລື່ອງຈະເປັນໄປໄດ້ງ່າຍຫວາ ພີ່ນ້ອງ? ແມ່ນເລື່ອງງ່າຍຫວາ? ຄືລຸງສຸນທະລານີ້ຖືກມາເກືອບຊິຂ້າຕົວເອງຕາຍຕັ້ງແຕ່ຢູ່ດ່ານລົບເລກ 9 ແລ້ວນະ. ລູກຕາຍສາມຄົນແລ້ວຊິໃຫ້ໄປຮຽນໂຊວຽດ. ຄັນລູກຢາກເປັນໃຫຍ່ ລູກຊິໜີຫວາ? ຮຽນຈົບໂຊວຽດມາກໍໄດ້ເປັນດັອກເຕີ, ແຕ່ດັອກເຕີຢູ່ດ່ານລົບເລກ 9 ເດ້, ດັອກເຕີທະຫານເດ້, ມີອຳນາດເດ້. ຈົບດັອກເຕີມາກໍຢ່າງໜ້ອຍທຽບເທົ່ານາຍພັນນາຍພົນຂຶ້ນເມືອ. ນາຍທະຫານເດ້, ໄດ້ນາຍພັນນາຍພົນຂຶ້ນເມືອແລ້ວ, ຈົບປະລິນຍາເອກມາຈາກມົສກູນະ. ໄລ່ເບິ່ງ, ຄັນຢາກເປັນໃຫຍ່ເດ້, ມັນຈິງຕາມນັ້ນບໍ່ລະ? ກະສະຫຼອງຄວາມພ່າຍແພ້ຫັ້ນແຫຼະ. ເອົາກອງທັບມາສວນສະໜາມເພື່ອປິດບັງກົບເກື່ອນຄວາມເນົ່າເໝັນນັ້ນແຫຼະ. ບໍ່ມີຫຍັງ, ແມ່ນຄວາມເນົ່າເໝັນ ເອົາມາບັງວ່າຕົວເອງເປົ່າໝາກຫວີດສວນສະໜາມເພື່ອ 2 ວັນ, ຊ້ອມກັນມາແທບຕາຍ. ແຕ່ຄວາມເນົ່າເໝັນນັ້ນມັນປິດບັງໄວ້ບໍ່ໄດ້ດອກ. ຄວາມຊົ່ວຄວາມເນົ່າເໝັນ ຈະເອົາໃບບົວມາປົກມັນບໍ່ຢູ່ດອກ. ຄວາມສາເຫີຂອງລະບອບອັນນີ້ນະ ປົກໄວ້ບໍ່ຢູ່ດອກ. ຂາຍບ້ານຂາຍເມືອງ, ມາຊື້ໂສ້ງຊື້ເສື້ອ ຊື້ອາວຸດມາອວດໂອ້ງຫັ້ນນະ. ນີ້ ໃຫ້ຄິດເບິ່ງ. ຂ້າພະເຈົ້າຊິມີໂອກາດຫຼາຍກວ່າໝູ່ໃດ໋ ເລື່ອງໄປຕ່າງປະເທດຢູ່ລາວນະກໍໄດ້. ອາຍຸ 12 ປີ ຂ້າພະເຈົ້າເວົ້າພາສາຝຣັ່ງເສດເປັນແລ້ວເດີ. ການສຶກສາຂ້າພະເຈົ້າມີແລ້ວເດີ. ຈົບ ປ.6 ເວົ້າພາສາຝຣັ່ງເສດເປັນແລ້ວເດີພີ່ນ້ອງ. Je suis, tu es, il est, nous sommes, vous êtes, ils sont ເດີ. ໄດ້ເບິດແລ້ວ ກັບປາກ ຂຽນກໍໄດ້ ດິກເຕ ເຊໂຣໂຟດ ພີ່ນ້ອງ ເສັງໄດ້ທີໜຶ່ງ ເສັງແຊກ. ອາຍຸ 12 ປີ ມີໂອກາດໄປຮຽນຝຣັ່ງເສດ ຂ້າພະເຈົ້ານີ້ນະ. ໄມ່ໄດ້ວ່າກັນນະ ຜົມເປັນຄົນແບບນີ້ນະ ເຂົ້າໃຈ ແຕ່ໄປຄິດໃໝ່ນະຄັບ. ຖ້າວັນໜຶ່ງມັນຖືກເຮົາເດ້ລະ ຖ້າວັນໜຶ່ງເຮົາໄດ້ເປັນແບບນັ້ນແຫຼະ ເຮົາຈະຄິດອະໄລ ຕາຕະລາ? ຕ້ອງເອົາໃຈເຂົາໄປໃສ່ໃຈເຮົາ ເອົາໃຈເຮົາໄປໃສ່ໃຈເຂົາວ່າມັນເກີດອະໄລຂຶ້ນ. ເປັນມະນຸດ ລຸງຄິດວ່າມັນຄິດເໝືອນກັນ ມັນເຈັບເໝືອນກັນ ມັນປວດເໝືອນກັນນັ້ນແຫຼະ ຕາຕະລາ. ແຕ່ຕອນມັນໄມ່ໄດ້ຖືກເຮົານີ້ ເຮົາອາດຈະຫົວໄດ້ ເຮົາຈະເຍາະເຍີ້ຍໄດ້ ຖາກຖາງໄດ້.